နံၤမိၢ်မိၢ်ကိးဂၤဒဲးလၢ်စ့ PPTV ဖုသံလဖၣ် စိာ်မူလၢ်ဘၣ်ယိၣ် နသံကလီၢ်ဃ့လၢဂဲၤဘၣ်စးအိၣ်ဆီအိၣ်ချဲ စသၢၣ်ဃံသးယီၤကိးဂၤဒဲးလီၤ. ဆီၣ်ထီၣ်ဘိယိၣ် ယကစၢ်ထၢၣ်တရၢလၢယိၣ် PPTV မူလနွံအထၢၣ်ဖီစပရိာ်လဖၣ် လၢဖျိမုၢ်နိၣ်လခီလီၤ. ယမ့ၢ်မွဲဝ့ဒၣ်နၢမူယုယုစၢၣ်လီၤ. စပရိာ်အခၣ်ထံးလၢမ့ၢ်နီၣ် မွဲဝ့ဒၣ် သုးကီၣ်စံၣ်လၢလုၢ်ခၢၣ်ဖး သုးစဒဲးဘၣ်အမၢအိၣ်ရၢသံလဖၣ် လၢဖိသၣ်သံလဖၣ်အဖၢခိၣ်နီၣ် ဂၢၢ်ခိၣ်ချီၣ်ထံးခၢၣ်သံလဖၣ် ထီယူၢ်ဖးခွဲးဘၣ်ဝ့ၢ်လဂ့ၤနီၣ် NUG ခၢၣ်စောကီၣ်ခၢၣ်ဒိၣ်ခိၣ်လါဝ့ၢ်အဂၤလီၤ. ဂၢၢ်ခိၣ်ချီၣ်ထံးခၢၣ်သံလဖၣ်နီၣ် သုးကီၣ်စံၣ်သံလဖၣ် လုၢ်ခၢၣ်ဖး သုးစဒဲးဘၣ်အမၢအိၣ်ရၢသံလဖၣ် လၢဖိသၣ်သံလဖၣ်အဖၢခိၣ် ထီအလိၤနီၣ် ထီဘ့ၣ်ထးဘၣ်အမ့ၢ်သးဂီၤ ယူၢ်ဖးခွဲးဘၣ်ဝ့ၢ်လဂ့ၤနီၣ် ဆူထီလီၤစုကူစကၢပဒိၣ်အပူၤ ခၢၣ်စောကီၣ်ခၢၣ်ဒိၣ်ခိၣ်မၢဝ့ခၢၣ်သၢ လီလၢဝ့ၢ်လၢလါစဲးပထ့ဘၢၣ် 23 68 ဘျၢ ဆူထီလီၤစုကူစကၢပဒိၣ်အပူၤ အပဒိၣ်စးအီၣ်ကီၢ်အဖီလီလၢဝ့ၢ်လီၤ. သုးကီၣ်စံၣ်သံလဖၣ်နီၣ် လၢစပိထၢၣ်ထၢၣ်စၢၣ်ထီထီၣ်ယၤအဖီ မၤစသအိၣ်သကၠၢအနၢ်ထိၣ်သံလဖၣ်အဖီနီၣ် ကဘျၢယီနီၣ် မွဲဝ့ဒၣ်အနၢ်ထိၣ်ဂီၤ လၢပသးဘၣ်အိၣ်ဝ့ၢ်အဖီနီၣ် ပသးဘၣ်အိၣ်ဝ့ၢ်အနၢ်ထိၣ်လီၤ. လၢဖိသၣ်စ့သံလဖၣ် မၤလိာ်စၢၤစမၤလိာ်လၢအဖီ ဂဲၤခးဝ့ၢ်လၢလံဖျီနီၣ် လကျါဘၣ်ဘိရှါအသိးအကၠီ လၢဂၢၢ်ခိၣ်ချီၣ်ထံးခၢၣ်သံလဖၣ်နီၣ် လၢခၢၣ်ပယၢအဖီ ဘၣ်ယူၢ်ဆီၣ်ယၤစသအိၣ်သကၠၢ လၢလုၢ်ခၢၣ်ဖး ရှါအခွင့်အရေးသံလဖၣ် ခမျၢၣ်ဒဲးဖိသၣ်စ့သံလဖၣ် လၢစမၤလၢအအိၣ်ဘၣ်သံလဖၣ်အဖၢခိၣ် လုၢ်ခၢၣ်ဖးသုးစဒဲးဘၣ်အမၢအိၣ်ရၢသံလဖၣ်နီၣ် ထီဘ့ၣ်ထးဘၣ်အမ့ၢ်သးဂီၤ လကြၢးယူၢ်ဖးခွဲးဘၣ်ဝ့ၢ်အထီၣ်ထီယိာ်နီၣ် ခၢၣ်စောကီၣ်ခၢၣ်ဒိၣ်ခိၣ်လါဝ့ၢ်လီၤ. လကးဒံးဘၣ် လၢမိၢ်ဘျဲနီၣ် ခမျၢၣ်ဃဲးစဒိၣ်အဖီ သုးကီၣ်စံၣ်သံလဖၣ် ဂဲၤခးဝ့ၢ်လၢ စူဝဲဖးဒိၣ်အကၠီ ဖိသၣ်အပၢ် သံဝ့ၢ်လွံၢ်ဂၤဂီၤ လရှါနဲၣ်ဘၣ် 10 ဂၤ ဘၣ်ထံးဘၣ်နဲၣ်ဝ့ၢ်နီၣ် ခၢၣ်စောကီၣ်ခၢၣ်ဒိၣ်ခိၣ်လါဝ့ၢ်စ့ၢ်လီၤ. စပရိာ်လၢခဲကမ့ၢ်နီၣ် မွဲဝ့ဒၣ် ထီမွဲမၤစဒိးစၢၤသံလဖၣ်အခါ ထီဘၣ်ထံးဘၣ်နဲၣ်ဘၣ်ခမျၢၣ်သံလဖၣ်လဂ့ၤနီၣ် ကဘၣ်ထၢၣ်အသးအဂၢၢ် NUG ခၢၣ်စောကီၣ်ခၢၣ်ဒိၣ် လါဘၣ် PDF အဂၤလီၤ. ထီမွဲမၤစဒိးသုးသံလဖၣ်အခါ ထီမၤဘၣ်ထံးဘၣ်နဲၣ်ဘၣ်ခမျၢၣ်သံလဖၣ် အသးမၢအစထိစလၢာ်လဂ့ၤ ဒဲးပၢ်လၢလၢဘၣ်ဆဲးဘၣ် လၢသုးကီၣ်စံၣ်သံလဖၣ် ထီဘၣ်ထံးဘၣ်နဲၣ်ဘၣ် လၢစဖံးစၢၣ်မၤစၢၤသံလဖၣ်လဂ့ၤအဂၢၢ် ကထၢၣ်အသးဂီၤ ကမၤဝ့ၢ်လၢစထၢၣ်အသးအဖီအဂၢၢ်နီၣ် ခၢၣ်စောကီၣ်ခၢၣ်ဒိၣ်အူရ့ၣ်မိၢ် လါဝ့ၢ်လၢလါစဲးပထ့ဘၢၣ် 21 PDF သုးဖိသံလဖၣ် လၢနွံလဘျၢ အစလီလၢအဖီလီလၢဝ့ၢ်လီၤ. ထီမွဲမၤစဒိးသုးသံလဖၣ်အခါ ခမျၢၣ်သံလဖၣ်အသးမၢအစထိစလၢာ်အဂၢၢ် ပၢ်လၢလၢဘၣ်ဆဲးဘၣ်လၢသုးကီၣ်စံၣ်သံလဖၣ် အစဖံးစၢၣ်မၤစၢၤသံလဖၣ်နီၣ် ထီဘၣ်ထံးဘၣ်နဲၣ်ဘၣ်လဂ့ၤနီၣ် လၢစထၢၣ်အသးအဖီ ကမၤဝ့ၢ်နီၣ် ခၢၣ်စောကီၣ်ခၢၣ်ဒိၣ်လါဝ့ၢ်လီၤ. လၢစပိထၢၣ်ထၢၣ်စၢၣ်အထီၣ်အဖီ သးဘၣ်ဒဲးခမျၢၣ်သံလဖၣ်နီၣ် လၢနၢၤဆါဒၣ်ဝ့ၢ်အစထံၣ်လၢဒီးလၢအဖီ နၢၤဆါဒၣ်ဝ့ၢ်အစသ့ၣ်အနၢ်သ့ၣ်စၢၣ်အဖီ ခမျၢၣ်ဖီၣ်ထၢၣ်စူဝဲအဒိၣ်သံလဖၣ် ကဲထၢၣ်ဝ့ၢ် အါမ့ၢ် လၢအမ့ၢ်အါမ့ၢ်အဖီ လၢအလၢ်ကိးစီၤနီၣ် မွဲဝ့ဒၣ် စပိထၢၣ်ထၢၣ်စၢၣ်အစဒၣ်မ့ၢ်ဂီၤ LDF သံလဖၣ်စ့ၢ် မွဲဝ့ဒၣ် ခမျၢၣ်ဂဲၤဒၢအဒိၣ်နီၣ် ပကဘၣ်ထိးစၢၤဝ့ၢ်နီၣ် ခၢၣ်စောကီၣ်ခၢၣ်ဒိၣ်လါဝ့ၢ်လီၤ. စဒူစယၢၣ်လၢစထံၣ်လၢဒီးလၢလဖၣ်စ့ၢ် လၢခမျၢၣ်သံလဖၣ်အသးမၢအစဖံးစၢၣ်မၤစၢၤလဖၣ် စလ့စထဲးစၢၣ် စဖနံးထၢၣ်ကါစၢၣ်သံလဖၣ်အဖီ ထီစကးစဂဲၤ အီၣ်ထၢၣ်ဘၣ်လဂ့ၤနီၣ် ကဘၣ်ထၢၣ်အသးဂီၤ ကဘၣ်မၤဝ့ၢ်လီၤ. ဖံလၢ်အဂဲၤလၢ ထံခၢၣ်အစဒူစယၢၣ်အခိၣ်တၢဂီၤ မၤထံးထၣ်ခမျၢၣ်သံလဖၣ် ကိးနံၤဒဲးစဖံးစၢၣ်မၤစၢၤလဖၣ် လဲၤသိၣ်ဖၢသး လၢထံးဖၢသးသံလဖၣ်အဖီ အၣ်စ့အၣ်စၢၤစၢၣ် အၣ်ထၢၣ်အခီၣ် အခီၣ်ရှါအစမါအဖီ စအၣ်စ့အၣ်စၢၤစၢၣ် အၣ်က့ဆါစ့သံလဖၣ်နီၣ် ကဘၣ်ဃဲၤဝ့ၢ်နီၣ် ခၢၣ်စောကီၣ်ခၢၣ်ဒိၣ်လါဝ့ၢ်လီၤ. စပရိာ်လၢခဲကမ့ၢ်နီၣ် မွဲဝ့ဒၣ် သုးကီၣ်စံၣ်သံလဖၣ်နီၣ် ယူၤစၢ်လၢစမၤလိာ်လၢသံလဖၣ်ဂီၤ လုၢ်ခၢၣ်ဖး စသအိၣ်သကၠၢ သုးစဒဲးဘၣ်အမၢအိၣ်ရၢအဂၢၢ် ကမၤန့ၢ်ထဲ စတီစလီအဂၢၢ် ဂၢၢ်ခိၣ်ချီၣ်ထံးခၢၣ်သံလဖၣ် ကမၤဆၢဝ့ၢ်အဂၢၢ်အတၢ်လၢအီၤဝ့ၢ်နီၣ် NUG ထိၣ်ထၢၣ်ဘိးဘၣ်သံအဝ့ၢ်အဂၤလီၤ. သုးကီၣ်စံၣ်သံလဖၣ်နီၣ် ယိၤစၢၣ်လၢစမါလိၤလၢ်သံလဖၣ်ဂီၤ လူခၢၣ်ဖးဆၢသအိၣ်သကၠၢဆၢ သုးစဒဲးဘးအမၢအိၣ်ရၢအဂၢၢ် ကမၤန့ၢ်ထဲ စတီစလီအဂၢၢ် ဂၢၢ်ခိၣ်ကျိၤထံခၢၣ်သံလဖၣ် ကမၤဆၢ ဖံးဂဲၤဖံးဘၣ်ဝ့ၢ်အဂၢၢ် အတၢ်လၢအီၤဝ့ၢ်နီၣ် ဆူထီၣ်လိၣ်စုကူစကၢပဒူၣ်အဖုၣ် ဆါအခွံၣ်ရ့ခၢၣ်ဒူၣ်စမါလၢ် စကိးဘၣ်ကိးသံခၢၣ်ဒူၣ်စမါလၢ် ပမုၢ်ဖုသးဒဲးသးဘၢၣ်ခၢၣ်ဒူၣ်စမါလၢ်သံလဖၣ် ဘိးဘၣ်သံအဝ့ၢ်လၢ လါစဲးပထ့ဘၢၣ် 18 သၢလီၤ. 2022 နံၣ် လါစဲးပထ့ဘၢၣ် 16 သၢနီၣ် စကဲဝ့ၢ်ဒီး ဒပဲယင်းဝ့ၢ်ဒီး လဲယဲၢ်ကိးခၢၣ်ဖၢ နၢၤဆါဒၣ်ဝ့ၢ်စမါလိၤလၢ်နီၣ် သုးကီၣ်စံၣ်သံလဖၣ် ဂဲၤခးစၢၣ်လၢလံဖျီ လၢစမါလိၤလၢ်အကၠီ ဖုသးဃုဂၤ ဘၣ်သံဝ့ၢ်ဂီၤ အါဂၤနီၣ် ဘၣ်ထံးဘၣ်နၢၤဝ့ၢ်လီၤ. သုးစၢၣ်ဒိးစၢၣ်လၢလံဖျီအလၢ်ခဲ သုးကီၣ်စံၣ်သံလဖၣ် အဂၢၢ်ခိၣ်လၢအသုးဖုၣ်လဖၣ်နီၣ် ဖုသးလၢအဘၣ်ထံးဘၣ်နၢၤ စမါလိၤဖုၣ် ဒဲစရၢ်စရၢ်မုၢ်လၢအဘၣ်ထိၣ်ကျၢ်ဘံၣ်ထၣ်အဂၤ 20 နီၣ် ဖီၣ်န့ၢ်ဝ့ၢ်ဂီၤ သိးဝ့ၢ်လၢ ယ့ၣ်အူဝ့ၢ်ဒီးနီၣ် လီဖျီထၣ်ဝ့ၢ်လီၤ. ဆါအခွံၣ်ရ့ အစဘၣ်ထိၣ်လူခၢၣ်ဖးဝ့ၢ်သံလဖၣ်နီၣ် ထီဒါအဆံးထိၣ်ဒၣ်လ့ၣ် ကွ့နၢၤထၣ်ဝ့ၢ်ဂီၤ ကမၤန့ၢ်ထဲစတီစလီအဂၢၢ် ကကြၢးစၢၣ်မၤဝ့ၢ်ဂီၤ ဂၢၢ်ခိၣ်ကျိၤထံခၢၣ်သံလဖၣ်စ့ၢ် ဖုသးစ့ၣ်သံလဖၣ် အစကိးဘၣ်ကိးသံ အစဘၣ်ထိၣ်လူခၢၣ်ဖးဝ့ၢ်သံလဖၣ် အီၣ်က့ၤယွ့ၣ်စၢၣ်အလၢ် လၢစမါလိၤအလၢ်ဂီၤ မၤစဒဲးဘးအမၢအိၣ်ရၢသံလဖၣ်အဂၢၢ် ကမၤန့ၢ်ထဲစတီစလီအခါ ကမၤဆၢ ဖံးဂဲၤဖံးဘၣ်ဝ့ၢ်အဂၢၢ် အတၢ်လၢအီၤဝ့ၢ်နီၣ် လီဖျီထၣ်ဝ့ၢ်လီၤ. တြီၢ်လၢခဲကမ့ၢ်နီၣ် မွဲဝ့ဒၣ် လၢလါအီကူးအဖီ မၤဆၢယိာ် ဆါအကျါစဒီဘၣ်ဃီသးအဂၢၢ် သိဝ့ၢ် 269 နီၣ် NUG လီဝ့ၢ်အဂၤလီၤ. 2022 နံၣ် လါအီကူးအဖီ ဆါအကျါစဒီဘၣ်ဃီသးအဂၢၢ် မၤဆၢဝ့ၢ် 259 ဖီၣ် 49 နီၣ် ဆူထီၣ်လိၣ်စုကူစကၢပဒူၣ်အဖုၣ် ဆါအကျါစဒီဘၣ်ဃီသး ဘၣ်ဆဲးလၢစဃိၣ်ထံဃိၣ်ဒီးစဒီးခၢၣ်ဒူၣ်စမါလၢ် ထိၣ်ထၢၣ်ဝ့ၢ်လၢ လါစဲးပထ့ဘၢၣ် 19 သၢလီၤ. ခမျၢၣ်လၢအဘၣ်ထိၣ် သုးကီၣ်စံၣ်သံလဖၣ် ဃုထၢၣ်စၢၣ်လၢမံၤ ဂဲၤထၢၣ်ဒိးစၢၣ်အကၠီ ခမျၢၣ်သံလဖၣ်လၢအဘၣ်စဲးဖျိထၢၣ်ဝ့ၢ်သံလဖၣ် လၢစပိထၢၣ်ထဲစၢၣ်အဖီ ပၢ်လၢအဘၣ်ထံးဘၣ်နၢၤသံလဖၣ် ဒဲးပၢ်လၢဖံးလၢ်လၢအသၣ်သံလဖၣ် အယံာ်ဒီးဖုၣ်သံလဖၣ် ပၢ်လၢအလိၣ်စမါဆၢ လၢနၢ်ခီၣ်မူၡၢ် အဂဲၤစၢ်သံလဖၣ် ပၢ်လၢအဘၣ်ထိၣ် စဘၣ်တဲစဃီၣ်သံလဖၣ် ဒဲးပၢ်လၢအလိၣ် ဆါအကျါစဒီဘၣ်ဃီသးအစမါဆၢသံလဖၣ်အဂၢၢ် ဆူထီၣ်လိၣ်စုကူစကၢပဒူၣ်အဖုၣ် ဆါအကျါစဒီဘၣ်ဃီသး ဒဲးဘၣ်ဆဲးလၢစဃိၣ်ထံဃိၣ်ဒီးခၢၣ်ဒူၣ်စမါလၢ်နီၣ် ဆိးကျိၣ်အသးလၢ စဖံသိအဒၣ်သံလဖၣ်ဂီၤ ထီအထီလၢဂၢၢ်ခိၣ်လၢ်နီၣ် ကြၢးစၢၣ်မၤဆၢဝ့ၢ်နီၣ် ဒိးဖျီထၢၣ်ထၣ်ဝ့ၢ်လီၤ. စပျီၢ်လၢခဲကမ့ၢ်နီၣ် မွဲဝ့ဒၣ် Spring Mandalay Investment နီၣ် ကမၤပြည်တော်ဝင်ပြည်နန်းသိမ်းမဲာ် ကနိၣ်လၢခၢၣ်ဖီဂီၤ ကမၤန့ၢ်ထဲနီၣ်စထံၣ်လၢဒီးလၢနီၣ် NUG ထိၣ်ထၢၣ်လီၤဝ့ၢ်အဂၤလီၤ. Spring Mandalay Investment နီၣ် ကမၤပြည်တော်ဝင်ပြည်နန်းသိမ်းမဲာ် ကနိၣ်လၢလၢခၢၣ်ဖီဂီၤ ကမၤန့ၢ်နီၣ်စထံၣ်လၢဒီးလၢနီၣ် ဆူထီၣ်လိၣ်စုကူစကၢပဒူၣ်အဖုၣ် စဃိၣ်ထံဃိၣ်ဒီးကျိၣ်စ့ဒဲး စူၢ်လၢစ့ခၢၣ်ဒူၣ်စမါလၢ် ထိၣ်ထၢၣ်ဘိးဘၣ်သံအဝ့ၢ်လၢ လါစဲးပထ့ဘၢၣ် 19 သၢလီၤ. လၢအထၢၣ်အလၢ်အဂ့ၤအဖီ လ့ထၢၣ်ဝ့ၢ်ဖျဲးဖျဲးလၢအမွဲ EOD အစထံၣ်လၢဒီးလၢအဖီ ကလီသံအဝ့ၢ်လၢခဲကမ့ၢ်နီၣ် မွဲဝ့ဒၣ် ပဝ့ၢ်သံထီအလိၣ် ပကနိၣ်လၢလၢခၢၣ်ဖီဂီၤ ပကမၤန့ၢ်ထဲနီၣ်အစထံၣ်လၢဒီးလၢနီၣ် The NOD ထိၣ်ထၢၣ်လီၤဝ့ၢ်လီၤ. ဆီၣ်ထီၣ်ဘိနၢ်ယီၤ EOD နီၣ် မၤကဲထၢၣ်စမါအခဲအံၤဂၢၢ်လၢအမွဲ Spring Yangon Investment အၢၣ်စၢ်ဖံးလၢ်အလၢ် 100 နီၣ် အၢၣ်စၢ်ဝ့ၢ်လိအီၣ်ထၢၣ်ဒၣ် 12 လၢ် ဒဲးစထံၣ်လၢဒီးလၢအဖီ မၤအၢၣ်စၢ်န့ၢ်ဝ့ၢ် အမဲရကၤဒီလၣ် 15 ခွံဘျဲၣ်နီၣ် EOD ထိၣ်ထၢၣ်လီၤဝ့ၢ်လီၤ. ကျိၣ်စ့လၢအၢၣ်စၢ်ဝ့ၢ်န့ၢ်သံလဖၣ်နီၣ် ပဂၢၢ်ထၢၣ်ဝ့ၢ် ဘိဖဲစ့ၣ်ရှ့မဲၣ် Spring Yangon အသိး ကသိဝ့ၢ်လၢကမၤဂၢ်ဂီၤခွံ သုးကီၣ်စံၣ်သံလဖၣ် ထီဒါအဝံၣ်ဒၣ်လ့ၣ် ကထံၣ်ခွံဝ့ၢ်အဂၢၢ်နီၣ် ဒိးဖျီထၢၣ်ထၣ်ဝ့ၢ်လီၤ. စပျီၢ်လၢခဲကမ့ၢ်နီၣ် မွဲဝ့ဒၣ် စမါဃုမၤဃၢဆၢခရီၣ်နီၣ် ကအီၣ်ကံၢ် NUG ဘိပဒူၣ်လၢအနိၣ်သနူၣ်အသိးဂီၤ ဘၣ်ဆဲးလၢခၢၣ်ပယၢခၢၣ်အဂၤအဂၢၢ်သံလဖၣ်နီၣ် လၢလၢ်ဝ့ဘၣ်ဝ့ၢ်လၢ အာဆီယံအကၠီ ကမၤအါထၢၣ်ခၢၣ်သံလဖၣ်အဂၢၢ် ဟ့ၣ် PHR အၣ်က့အၣ်ယၤဝ့ၢ်အဂၤလီၤ. သမါဃုမါဃၢဆၢခရၢၣ်နီၣ် ဘိသိၣ် ဆူထီလိာ်စုဃုစကၢပဒိၣ်အဖုၣ် ကကဲထၢၣ် ပဒိၣ်လၢအနိၣ်သနိၣ်လကးဘၣ် ထီမွဲ မၤခၢၣ်ပယၢခၢၣ်အဂၤအဂၤအခါစ့ၢ် လၢလီၢ်ဃ့ဘၣ်ဝဲလၢ အာဆီယံအကၠီ ကမၤအါထၢၣ် ခၢၣ်သံလဖးနီၣ် ဘၣ်ဆဲးလၢ အာဆီယံ ရှါအခွင့်အရေး ဘျၢကိဒူၣ်အဒိၣ် APHR အကဲအယၤဝဲ လၢလါစဲးပထ့ဘၢၣ် 19 သၢလီၤ. APHR နီၣ် ဒၣ်ဃိလၢလိာ်သး လၢပၢ်လၢမၤခၢၣ်ပယၢခၢၣ်အဂၤအဂၤသံလဖး လၢအထီ လၢခၢၣ်စၢၣ်သံလဖး ဒဲ NGO သံလဖးဂီၢ် ဘၣ်ဆဲးလၢခၢၣ်ပယၢခၢၣ်အဂၤနီၣ် အစ့ၣ်အစၢၣ်ဝဲဂီၢ် ကွဲးအလဲၣ် report ဂီၢ် သမါဃုမါဃၢဆၢခရၢၣ်နီၣ် ဘိသိၣ် ဆူထီလိာ်စုဃုစကၢပဒိၣ်အဖုၣ်နီၣ် ကကဲထၢၣ် ပဒိၣ်လၢအနိၣ်သနိၣ် ဒဲကမၤကဲထၢၣ်ဝဲ ဘိခဲဂၢၢ်အသၢၣ် လၢအကြိၣ်ဝဲလၢ ဆူထီလိာ်စုဃုစကၢပဒိၣ်အဖုၣ်နီၣ် လၢအလဲၣ် report အဖီ ကွဲးထီၣ်ဝဲလီၤ. လၢအလဲၣ် report အဖီနီၣ် အာဆီယံအသးဘၣ်လၢဃိအထူၣ်ယဲၢ်ထူၣ်နီၣ် လကြၢးဘၣ်ဝဲလၢခၢၣ်ပယၢအဂၤအကၠီ ခၢၣ်ပယၢအဂၤ လၢလီၢ်ဃ့ဘၣ်ဝဲလၢ အာဆီယံအကၠီ အာဆီယံခၢၣ်ထီလိာ်သံလဖး ကမၤအါထၢၣ် ထံခၢၣ်သံလဖးအသိး သုးကီၣ်စံသံလဖး ကမၤ 2023 နံၣ် မိၢ်ရံၣ်အၣ်ထၢၣ်နီၣ် လနိၣ်ဘၣ်သနိၣ်နီၣ် လီဖျိးထီၣ်ဝဲနီၣ် စစိကျိၣ်စၢၣ် ဒဲစပရၢၣ် ဒဲစသ့ၣ်စဘၣ်ခၢၣ်ဒိၣ်စမါလၢ ခၢၣ်စၢကီၣ်ခၢၣ်ဒိၣ် အူထ့ၣ်လ့အီၤလီၤဝဲလီၤ. APHR နီၣ် သုးကီၣ်စံသံလဖး လူၢ်ခၢၣ်ဖးရှါအခွင့်အရေးသံလဖး ဆူထီလိာ်စုဃုစကၢပဒိၣ်အဖုၣ် မၤစၢၤထီလိာ်သံလဖးနီၣ် ကွဲးနဲၣ်ထီၣ်ဝဲဂီၢ် အမဲရကၤပဒိၣ် ဒဲဂၢၢ်ခူချီထံခၢၣ်သံလဖးအပဒိၣ်သံလဖး ဥရောပပါလီမန် ဒဲဂၢၢ်ခူချီထံခၢၣ်သံလဖး အပဒိၣ်လမွဲဘၣ်အဒိၣ်သံလဖးအအီၤ ကသိၣ်ဝဲနီၣ် လီၤထီၣ်ဝဲလီၤ. စပြၢၣ်လၢခဲကမ့ၢ်နီၣ် မွဲဝဲဒၣ် ဆူထီလိာ်စုဃုစကၢပဒိၣ်အဖုၣ်နီၣ် စယီၤလၢ်သၢစပိထၢၣ်ဒိုင်စၢၣ်အထီၣ်အကျါ ကဝဲထၢၣ် စမါလိာ်လၢ်လၢအမွဲ online အခမဲ့စမါလိာ်လၢ်နီၣ် ထိၣ်ထၢၣ်ဘိးဘၣ်သ့ၣ်ယၤဝဲအဂၤလီၤ. ဆူထီလိာ်စုဃုစကၢပဒိၣ်အဖုၣ် စကိးဘၣ်ကိးသ့ၣ်ခၢၣ်ဒိၣ်စမါလၢ် NUG MOE ဒဲပအိၣ်ဖဲဒရယ်ကီၢ်စံ PNFC သံလဖး မၤဃိလၢဝဲဂီၢ် စယီၤလၢ်သၢ စပိထၢၣ်ဒိုင်စၢၣ်အထီၣ်အကျါ ကဝဲထၢၣ် online စမါလိာ်လၢ် လၢလလိၣ်ဘၣ်ကျိၣ်စ့နီၣ် ဆူထီလိာ်စုဃုစကၢပဒိၣ်အဖုၣ် စကိးဘၣ်ကိးသ့ၣ်ခၢၣ်ဒိၣ်စမါလၢ် ထိၣ်ထၢၣ်ဘိးဘၣ်သ့ၣ်ယၤဝဲလၢ လါစဲးပထ့ဘၢၣ် 21 သၢလီၤ. သုးကီၣ်စံသံလဖး အဂိၢ်န့ၣ်ခၢၣ်စမၢအကၠီ စမါလိာ်စၢၣ် policy သံလဖး ဘၣ်ဂာ်ဂီၤခွဲးဝဲနီၣ် ကမၤဃၢထၢၣ်ထဲဝဲအဂၤ စပိထၢၣ်ဒိုင်စၢၣ်အထီၣ်အဖီ ပိထၢၣ်ထဲ သိဃီၣ်စမါလိာ်စၢၣ်ဂီၤ စမါလိာ်ဖုၣ်သံလဖး ကမၤလိာ်ဘၣ်စၢၣ် ထးအီၣ်ပထိၣ်ဘၣ်လဂ့ၤအဂၤ ကကဲထၢၣ်စမါစၢၣ်အဂၤ ပအိၣ်ဖဲဒရယ်ကီၢ်စံ PNFC ကမၤကထၣ်ဝဲဂီၤ ဆူထီလိာ်စုဃုစကၢပဒိၣ်အဖုၣ် စကိးဘၣ်ကိးသ့ၣ်ခၢၣ်ဒိၣ်စမါလၢ် NUG MOE ဒဲ PNFC သံလဖး မၤဃိလၢဝဲဂီၤ ဆီၣ်ထီၣ်အကျါ ကမၤကဲထၢၣ် စမါအခဲအံၤဂၤ လၢဒၣ်မ့ၢ်စၢၣ်အဖီ ကဝဲထၢၣ် online အခမဲ့စမါလိာ်လၢ်လီၤ. စထူၣ်စုနီၣ် မွဲဝဲဒၣ် စမါလိာ်ဖုၣ်လၢအဆဲးထီၣ်လၢဖုၣ်အဂၤ အဆီၣ်ထီၣ်အကျါ ကမၤလိာ်ဘၣ်စၢၣ်လၢစဒူစယၢၣ် လၢလလိၣ်ဘၣ်ကျိၣ်စ့ စမါလိာ်ဖုၣ်အဆဲးထီၣ်လၢဖုၣ် အစှၤစှၤမုၣ်လၢမၤ CDM သံလဖး ကသီၣ်လိာ်ဘၣ်စၢၣ်လၢစဒူစယၢၣ်အဖီ ထီမွဲကီထၢၣ် Federal Democracy စကိးဘၣ်ကိးသ့ၣ် policy အခါ ဆူစးအဒိၣ်လၢအသးဘၣ်လၢဃိသံလဖး ကမၤဃိလၢစၢၣ် လၢကမျၢၢ်သံလဖး လကးဘၣ် စှၤစှၤမုၣ် ဒဲစမါလိာ်ဖုၣ်သံလဖး အစဘိၣ်စဘါမွဲဂ့ၤ ဆူအသၢအသးသံလဖးမွဲဂ့ၤ နစးဒၣ်ဝဲ ကအဃးနၤသ့ဝဲ ဒဲနစးဒၣ်ဝဲ ကမၤဖျိးထၢၣ်ဝဲ အခွင့်လၢအအီၣ်ဝဲ လၢအမွဲ Federal Democracy စကိးဘၣ်ကိးသ့ၣ် ကကဲထၢၣ်ဝဲနီၣ် ထူၣ်စုဝဲနီၣ် ဒိးဖျိးထၢၣ်ထီၣ်ဝဲလီၤ. စပြၢၣ်လၢခဲထိၣ်ကမ့ၢ်နီၣ် မွဲဝဲဒၣ် ဘၣ်ဆၣ်လၢသုးဒီးစဖံးစမါသံလဖးနီၣ် လမၤဃိလၢလီၤဘၣ်ဝဲလၢသုးကီၣ်စံနီၣ် ယပၣ်ခၢၣ်ဘိးဘၣ်သ့ၣ်ယၤဝဲအဂၤလီၤ. ဘၣ်ဆၣ်လၢသုးဒီးစဖံးစမါစၢၣ်သံလဖးနီၣ် မၤဃိလၢဝဲလၢသုးကီၣ်စံသံလဖးနီၣ် ကအီၣ်ပထိၣ်ခွဲးဝဲထီၣ်အလိၤနီၣ် ယပၣ်ခၢၣ်ဂဲၤပဒၢခၢၣ်ဒိၣ်စမါလၢ် ဘိးဘၣ်သ့ၣ်ယၤဝဲလၢလါစဲးပထ့ဘၢၣ် 23 သၢလီၤ. လၢနၤ လၢအထီၣ်ဘူးယီၤနီၣ် ယပၣ်ဂဲၤပဒၢအကယ်ဒမီ ဒဲယပၣ်ဂဲၤပဒၢခၢၣ်ဒိၣ်စမါလၢ်အဖီ ပၢ်လၢ အခွ့ၣ်အီၤမၤလိာ်စၢၤအီၤဝ့ၢ်ခွံဂၤ ဒဲပၢ်လၢအလၢ်အလါအီၤနံၤဂၤနီၣ် ဘိစထံၣ်သၢဒီးလၢအသိး ကထိၣ်ဆၢၣ်ထၣ်ဝ့ၢ်နီၣ်လါဝ့ၢ်လီၤ. ပၢ်လၢအခွ့ၣ်အီၤအလီလၢစၢၤ လၢယပၢၣ်ဂဲၤပဒၢခၢၣ်ဒိၣ်စမါလၢ် တၢ်ကၢ်ၡံ အ့ၣ်အိၣ်ခံနီၣ် ဘၣ်ဆဲးလၢသိၣ်ဒီးစဖံးစမါသ့ၣ်တဖၣ်နီၣ် လကြၢးမၤဃိၣ်လၢလၢဘၣ်ဝ့ၢ်လၢသိၣ်ကီၢ်စံၣ်သ့ၣ်တဖၣ်အကၠီ ကဘၣ်အီးပထိၣ်ခွဲးဝ့ၢ်နီၣ်လါဝ့ၢ်လီၤ. ယပၢၣ်ပဒိၣ်ဂဲၤပဒၢသိၣ်ဒီးသ့ၣ်တဖၣ်နီၣ် လၢသနူးအဖီ သီၣ်လိာ်စၢၤ ဖံးလၢစကိးဘၣ်ကိးသ့ၣ်သ့ၣ်တဖၣ်နီၣ် မၤဃိၣ်လၢဝ့ၢ်ဂီၤ ထီမွဲသိၣ်ကီၢ်စံၣ်သ့ၣ်တဖၣ် အဂိၢ်န့ၣ်ခၢၣ်စီမၢအထီၣ် 2021 ကနံၣ်နီၣ် ထိၣ်ဆၢၣ်သိၣ်ကီၢ်စံၣ် သိၣ်ခိၣ်လၢ်နံၤဂၤ ဒဲပၢ်လၢအလၢ်အလါအီၤဝ့ၢ်နံၤဂၤဂီၤ လၢ 2022 နံၣ်နီၣ် ထိၣ်ဆၢၣ်ဝ့ၢ်ဘိနီၣ်အသိးစ့ၢ်လီၤ. အံၤမွဲပၢ်လၢခိၣ်ယိၣ်ရှါအခွင့်အရေးအဒိၣ်နီၣ် ယပၢၣ်သ့ၣ်မၤဝ့ၢ်ဘိယီၤနီၣ် အၢၣ်ယၢ်ဝ့ၢ်ဂီၤ ယပၢၣ်ခၢၣ်ဒိၣ်နီၣ် ကမၤဃိၣ်လၢစၢၤလၢဂၢၢ်ခိၣ်ချၢထံခၢၣ်သ့ၣ်တဖၣ်အဝၢဂီၤ သိၣ်ကီၢ်စံၣ်ခိၣ်နၢ်သ့ၣ်တဖၣ် ဒဲသိၣ်ကီၢ်စံၣ်အ company သ့ၣ်တဖၣ်နီၣ် ကစ့ရၢၣ်ကျၢ်ဘ့ၣ်ခွဲးဝ့ၢ်နီၣ် ဖံးကိးထၣ်ဝ့ၢ်စ့ၢ်လီၤ. ဘိနၣ်ယီၤ ယတရၤလၢ PVTV မုၢ်လနွံအထၢၣ်ဖီစပရိာ်သ့ၣ်တဖၣ် ဂီၤခွဲးဝ့ၢ်ယိာ်နီၣ်လီၤ. နနွံဒီး ပကဒၣ်ထဲလိာ်သးလၢစသီၣ်ဟုၣ်သးယီၤ စးအီၣ်စးအီချဲအဖီ ကိးဂၤဒဲးလးစ့ၢ် စခိၣ်စတၢ်ဒိၣ်မးနီၣ်လီၤ.